ມື້ນີ້ເຮັດເຂົ້າໜຽວບັກມ່ວງໃຫ້ລູກຢູ່ນາກິນ ມັນຢູ່ຈ້ະ. ມື້ນີ້ເຂົາມີນ້ຳລາດເດ້ມື້ນີ້ ນີ້ ເອົາຫົວກະທິໄວ້ ຊຸດກ່ອນບໍ່ມີ ມັນແຫ້ງໂພດ. ບັກມ່ວງບໍ່ຫຼາຍຈ້ະ ເພາະວ່າມັນເຫຼືອຈາກຄັ້ງທີ່ແລ້ວທີ່ເກັບໄປບ້ານ. ໂອ້ຍ ຫອມບັກມ່ວງອົກລ່ອງ. ນີ້ ແຊບໆເດີຈ້ະເດີ ແຊບໆນຳກັນ. ບົ່ມແຕ່ມື້ມາຈັກມື້ລະ ອາທິດໜຶ່ງພໍດີເນາະແມ່ໃຫຍ່. ໂອ້ ຫອມແຮງ ສຸດຍອດບັກມ່ວງກໍຄືອົກລ່ອງ. ໄດ້ອັນນີ້ມາສອງໜ່ວຍ ກິນໄປລະໜ່ວຍໜຶ່ງ ອັນນ້ຳດອກໄມ້. ໜ້າຈະມາເຂົ້າໜຽວບັກມ່ວງ ໝາກພ້າວສອງໜ່ວຍ ບໍ່ມັນກະໃຫ້ມັນຮູ້ໄປຕົວະ. ມີນ້ຳລາດພ້ອມ. ບໍ່ທັນໄດ້ກິນບັກທຸລຽນ ກິນບັກມ່ວງໄປກ່ອນ.